ပြည့်တယ်လေမာလို့တက်လိုက်တယ်ရုံးမှာဘာအပြစ်မှမရှိဘူးလေကွာငါပြည့်တယ်ပါငါဒါအဲ့နေ့ကဖုန်းထွက်မပြောဖြစ်ခဲ့ဘူးဆိုလို့ရှင်ငါနေနဲ့တူတူလိုက်ပေးမှာပေါ့ငါနဲ့ခဏလူစုကွေးနေတဲ့အချိန်မှာဖြစ်သွားတာဆိုတော့ငါအပြစ်တယ်ပါငါတောင်းတမှာတာရယ်တာရယ်တာရယ်နဲ့ဘာမှမဆိုင်ပါဘူး ဒီလိုဖြစ်မယ်ဆိုတာဘသူကကြိုသိမှာလဲကျမတို့လေတာဝန်ရှိတဲ့သူတွေနဲ့ပူးပေါင်းပြီးတော့စုံစမ်းနေပါတယ်အမရယ်ဘာစုံစမ်းနေဟဟလာနင်တို့တကြောင်လုံးကကိုယ့်နေရာကိုထိုင်ပြီးတော့အဲ့ဒါကိုစုံစမ်းနေလို့ခေါ်တာလားဟဲ့အောင်မင်းတို့ဘိုင်းမင်းနေပါလို့မဖြစ်ရတော့လူတက်သမားဘာလို့ထင်လို့မင်းอ่ะအခုကိစ္စကဘိုင်းချက်လဲခံမှန်းရတာမျိုးမဟုတ်ဘူးပြီးတော့ဘယ်အသေးနိုင်မယ်ဆိုတ
ไอ้ทินจี้นี่นอกกูไล่เนยตะแก่ฉะก็เปี่ยวตัวเลยมั้ยเออเยจี้ดาทินจี้นี่นอกกูไล่ไปม้อมไม่ได้โหลเลยงาหลุตะตะมาบ่ฮู้เด้หลุตะตะมาบ่ฮู้โหลตางาซาเปลี่ยนลุบ่ด้วยจ้างเปลี่ยนลุไปดาบ่งาตะตาซื่อยตูรางาเผลุบ่มาเลยเนบายจีเนี่ยแหละอ๋องาเนี่ยโหลตะเดนคู่เปียวเอามาตะล่ะงาต้วยไหนตั๋วไล่เอามั้ยตัวดูเตยอ่ะกว่าอารอบาลุอิ่มเปลี่ยนลุเนี่ยงาพี่ยุงนี่เนี่ยสกาต้งน่ะกองๆเปียวกูล่ะมูไอ้กว่าบาลิมันก็ไม่ตีตุตะตะมะบะดุมันไม่ตีมันน่ะงารู้ว่าตะมะบะดุใส่เนี่ยสาเอาไหนวะนูตะตะมะก็เมนเบ้ขုံมาแล้วถ่ายถ่ายนี่ไหนน่ะเว้ยนี่ตมะกะยูรี่โอตัดแต่หลูตัดตมะไม่เข้าผู้ซะอาลองติอย่างลาပြောดาเว้ยตมะแท้ยูรี่โอตัดแต่หลูโทเทียสิดาเจ่อย่างเว้ยตมะติบิชินโนไม่ติเตราลิยูรี่มากูวินชิณีเดบดุเนี่ยย่าดาผิดไหนเลยย่ารอเบเนเมจาหรอไม่รู้ဒီလူတက်မှုကယုံရီတယောက်ထဲအသက်ခံရတာမဟုတ်ဘူးယုံဒီရောခလေးရောနှလုံးပြိုင်လူတက်မှုပဲအမှန်တရားဆိုတော့အမြင်ကြီးတယ်ဘင်းငါညမောက်တက်တယ်ဆိုတော့တည်ရနေအဲ့နေမင်းတည်ရနေပဲဆရာတော်တွေအားလုံးဟာအတိတ်ဆိုတော့ဘယ်သူမှမပိုင်ကြတာအဖြစ်ပြီးခဲ့တဲ့အတိတ်တွေပြန်တွေးကြည့်ခွဲခံစားနေရရင်လက်ရှိအချိန်တွေကိုဖြုံးနှိပ်ပြရတာအတိတ်ပဲကင်းမဲ့လောကကြီးပါလေကွာလောကဓာတ်ကိုရှောင်ပုံးပြီးတော့ပတ်မပြေးချင်စားမှလည်းကွာ